ܚܙܝܢ̈ܐ ܡܘܚܒ̈ܐ ܕܢܝܢܘܐ TV، ܫܠܡܐ ܠܘܟܘܢ. ܐܝܬܠܢ ܦܨܚܘܬܐ ܪܒܬܐ ܕܡܫܪܚ ܠܚܘܪܙܐ ܕܢܝܢܘܐ TV ܦܪܣ ܚܙܘܐ ܚܕܬܐ ܡܢ ܡܕܝܢܬܐ ܕܫܝܟܓܘ ܓܘ ܐܬܪܐ ܕܐܡܪܝܟܐ. ܒܥܐ ܠܢ ܕܐܬܚ ܓܘ ܡܕܝܢܬܐ ܕܫܝܟܓܘ ܕܘܟܬܐ ܕܝܠܗ ܒܚܝܐ ܒܡܐܐ ܕܐܠܦ̈ܐ ܐܬܘܪ̈ܝܐ ܟܠܕܝ̈ܐ، ܕܡܫܪܚ ܠܚܘܪܙܐ ܕܢܝܢܘܐ TV، ܘܚܘܪܙܐ ܩܕܡܝܐ ܒܥܒܕܚ ܠܗ ܡܢ ܫܝܟܓܘ. ܡܕܝܢܬܐ ܕܫܝܟܓܘ ܝܠܗ ܕܐ ܡܕܝܢܬܐ ܪܒܐ ܥܬܝܩܬܐ ܕܝܠܗ ܫܡܗ ܥܬܝܩܐ ܣܝܟܟܘܐ ܒܠܫܢܐ ܕܥܫܝܪܬܐ ܕܥܡܐ ܥܬܝܩܐ ܕܝܗܘܐ ܥܡܝܪܐ ܓܘ ܐܕܝ ܡܕܝܢܬܐ. ܒܣ ܒܕܘܙܘܬܐ ܡܕܝܢܬܐ ܕܫܝܟܓܘ ܦܝܫܠܗ ܒܢܝܬܐ ܒܫܢܬܐ ܕ1770، ܒܙܒܢܐ ܕܝܗܘܐ ܦܪܢܣܝ̈ܐ ܚܟܝܡܐ ܠܐܟܐ. ܒܫܢܬܐ ܕ1833 ܦܝܫܠܗ ܫܝܟܓܘ ܕܐ بلدية، ܘܪܘܫܡܐܝܬ ܦܝܫܠܗ ܩܒܝܠܬܐ ܡܕܝܢܬܐ ܒܫܢܬܐ ܕ1837. ܩܘܪܒܐ ܠ3 ܡܠܝܘܢ ܐܢܫ̈ܐ ܝܠܗ ܥܡܝܪܐ ܓܘ ܫܝܟܓܘ، ܒܣ ܒܙܘܕܢܘܬܐ ܐܢܫ̈ܐ ܝܠܗ ܥܡܝܪܐ ܓܘ ܚܕܪ̈ܘܢܐ ܕܫܝܟܓܘ. ܗܪ ܗܕܟ ܡܢܝܢܐ ܕܐܢܫ̈ܐ ܕܝܠܗ ܥܡܝܪܐ ܓܘ ܫܝܟܓܘ ܚܕܪ̈ܘܢܗ ܟܐ ܡܛܐ ܠ10 ܡܠܝܘܢ̈ܐ. ܚܘܒܬܝ ܠܝ ܠܕܐܗܐ ܡܕܝܢܬܐ، ܡܘܪܢ ܥܕܢܐ ܓܘܪܬܐ ܚܕܝܬܐ. ܚܘܒܬܝ ܠܝ ܠܕܐܗܐ ܡܕܝܢܬܐ، ܡܘܪܢ ܥܕܢܐ ܓܘܪܬܐ ܚܕܝܬܐ. ܥܡܘܟܘܢ ܐܚܬܘܢ ܣܓܘܠܝ، ܥܡܘܟܘܢ ܐܚܬܘܢ ܣܓܘܠܝ، ܒܢܝ̈ ܫܝܟܓܘ، ܒܢܝ̈ ܟܠܗ ܒܪܝܬܐ، ܒܢܝ̈ ܫܝܟܓܘ، ܒܢܝ̈ ܟܠܗ ܒܪܝܬܐ. ܡܪܚܩܬܝ ܠܝ، ܠܐ ܚܡܛܝ ܠܝ، ܡܪܚܩܬܝ ܠܝ ܕܚܙܝܢܘܟܘܢ، ܡܘܚܠܝܬܐ ܝܘܢ ܙܡܪܢܘܟܘܢ، ܡܪܚܩܬܝ ܠܝ، ܫܝܟܓܘ ܡܛܝ ܠܝ. ܫܝܟܓܘ ܝܠܗ ܗܝ ܡܕܝܢܬܐ ܒܘܫ ܪܒܬܐ ܕܛܠܬ ܓܘ ܐܬܪܐ ܕܐܡܪܝܟܐ، ܡܒܬܪ ܢܝܘܝܘܪܟ ܘܠܘܣ ܐܢܓܠܣ. ܗܪ ܗܕܟ ܛܘܦܣܐ ܕܐܕܝ ܡܕܝܢܬܐ ܝܠܗ ܕܒܐ. ܗܪ ܗܕܟ ܓܘܕܐ ܕܒܣܟܬܒܘܠ ܕܫܝܟܓܘ ܐܝܬܠܗ ܡܐܟ ܫܡܐ Chicago Bears، ܝܥܢܝ ܕܒܬ̈ܐ ܕܫܝܟܓܘ. ܟܒܥܢ ܡܫܪܢ ܠܐܕܝ ܚܘܪܙܐ ܒܡܚܟܘܝܐ ܛܠܘܟܘܢ ܒܚܙ ܐܬܘܪ̈ܝܐ ܟܠܕܝ̈ܐ ܕܐܬܪܐ ܕܐܡܪܝܟܐ. ܡܢܝܢܐ ܕܐܬܘܪ̈ܝܐ ܟܠܕܝ̈ܐ ܕܝܠܗ ܒܚܝܐ ܓܘ ܐܡܪܝܟܐ ܝܠܗ ܩܘܪܒܐ ܠ1 ܡܠܝܘܢܐ. ܝܥܢܝ ܡܒܬܪ ܐܬܪܐ ܕܐܒܗ̈ܬܢ، ܐܡܪܝܟܐ ܝܠܗ ܗܘ ܐܬܪܐ ܕܒܘܫ ܐܝܬ ܐܢܫ̈ܐ ܕܒܢܝ̈ ܥܡܢ ܒܚܝܐ ܓܘܗ. ܒܫܢܬܐ ܕ1808 ܡܫܘܪܐ ܠܗ ܐܢ ܐܬܘܪ̈ܝܐ ܩܕܡܝ̈ܐ ܠܐܬܝܐ ܠܐܡܪܝܟܐ. ܚܕܟܡܐ ܡܢܝܗܝ ܒܐܬܝܐ ܝܗܘܘ ܠܩܪܝܐ ܕܦܝܫܝ ܗܘܘ ܚܟܝܡ̈ܐ، ܚܕܟܡܐ ܐܚܪ̈ܢܐ ܒܐܬܝܐ ܝܗܘܘ ܠܣܝܢܘܡܝܪ ܕܦܝܫܝ ܗܘܘ ܩܫ̈ܐ. ܒܫܢܬܐ ܕ1930 ܘܒܦܪܝܫܘܬܐ ܡܒܬܪ ܫܢܬܐ ܕ1933، ܡܒܬܪ قتل عام ܕܣܡܝܠܐ، ܚܕ ܡܢܝܢܐ ܓܘܪܐ ܕܐܬܘܪ̈ܝܐ ܡܛܐ ܠܗ ܗܡ ܠܐܡܪܝܟܐ. ܗܪ ܗܕܟ ܒܫܢܬܐ ܕ1944 ܙܘܕܐ ܡܢ 5000 ܐܬܘܪ̈ܝܐ ܒܚܝܐ ܝܗܘܘ ܓܘ ܫܝܟܓܘ. ܐܝܟ ܕܡܘܕܟܪܝ ܒܡܕܫܢܬܐ ܕܚܘܪܙܢ، 1 ܡܠܝܘܢܐ ܐܬܘܪ̈ܝܐ ܟܠܕܝ̈ܐ ܣܘܪ̈ܝܝܐ ܝܠܗ ܒܚܝܐ ܓܘ ܐܬܪܐ ܕܐܡܪܝܟܐ. ܒܣ ܗܝ ܡܕܝܢܬܐ ܒܘܫ ܐܢܢܩܝܬܐ ܓܘ ܐܬܪܐ ܕܐܡܪܝܟܐ ܝܠܗ ܡܕܝܢܬܐ ܕܫܝܟܓܘ، ܕܘܟܬܐ ܕܝܠܗ ܒܚܝܐ ܙܘܕܐ ܡܢ 400,000 ܐܬܘܪ̈ܝܐ ܟܠܕܝ̈ܐ. ܚܕ ܡܢܝܢܐ ܓܘܪܐ ܕܗܕܡ̈ܐ ܕܒܢܝ̈ ܥܡܢ ܕܝܠܗ ܒܚܝܐ ܓܘ ܐܬܪܐ ܕܐܡܪܝܟܐ ܝܠܗ ܒܐܬܝܐ ܡܢ ܐܬܪ̈ܘܬܐ ܕܐܝܪܢ ܘܡܢ ܐܬܪܐ ܕܐܒܗ̈ܬܢ ܥܝܪܩ، ܘܒܦܪܝܫܘܬܐ ܡܢ ܡܬܘܬ̈ܐ ܥܬܝܩ̈ܐ ܕܐܘܚܕܢܐ ܕܗܟܪܝ ܓܘ ܬܘܪܟܝܐ. ܡܒܬܪ ܫܢܬܐ ܕ1908 ܦܠܫܐ ܒܝܠ ܐܬܪ̈ܘܬܐ ܕܥܝܪܩ ܘܐܝܪܢ، ܘܡܒܬܪ ܗܕܟ ܒܙܒܢܐ ܕܫܪܐ ܩܕܡܝܬܐ ܕخليج ܒ1990، ܘܡܒܬܪ ܗܕܟ ܒܫܢܬܐ ܕ2003 ܫܪܐ ܬܪܬܝ ܕخليج، ܚܕ ܡܢܝܢܐ ܓܘܪܐ ܕܗܕܡ̈ܐ ܕܒܢܝ̈ ܥܡܢ ܕܝܗܘܘ ܒܚܝܐ ܓܘ ܐܬܪܐ ܕܐܒܗ̈ܬܢ ܦܠܛ ܠܗ ܡܢ ܥܝܪܩ ܘܐܬܐ ܠܗ ܥܡܝܪܐ ܓܘ ܐܡܪܝܟܐ، ܒܙܘܕܢܘܬܐ ܓܘ ܡܕܝܢܬܐ ܕܫܝܟܓܘ ܘܚܕܪ̈ܘܢܗ. ܠܢܣܒܬ ܕܙܝܪܬܐ ܕܡܕܝܢܬܐ ܕܫܝܟܓܘ ܕܢܝܢܘܐ TV، ܥܡ ܕܚܒܪܐ ܐܪܕܠ ܡܩܕܡܢܐ ܡܫܡܗܐ ܕܚܘܪܙܐ ܕܢܫܪܐ ܕܓܠܘܬܐ، ܕܟܒܝܪܐ ܡܢܘܟܘܢ ܝܕܥܝܬܘܢ، ܦܠܝܛ ܠܢ ܓܘ ܡܕܝܢܬܐ ܘܛܥܐ ܠܢ ܠܕܘܟܢ̈ܐ ܕܝܠܗ ܐܬܘܪ̈ܝܐ ܫܩܝܠܐ ܫܘܦܐ. ܕܘܟܬܐ ܩܕܡܝܬܐ ܕܚܙܐ ܠܢ ܛܠܘܟܘܢ ܓܘ ܡܕܝܢܬܐ ܕܫܝܟܓܘ ܝܠܗ ܒܝܬ ܥܬܝܩ̈ܐ ܕܒܝܬ ܣܦܪܐ ܡܕܢܚܝܐ ܕܫܝܟܓܘ. ܒܝܬ ܥܬܝܩ̈ܐ ܝܢ Musée ܕ Institut Oriental de Chicago، ܝܢ ܒܝܬ ܣܦܪܐ ܡܕܢܚܝܐ ܕܫܝܟܓܘ، ܕܒܝܬ ܨܘܒܐ ܕܫܝܟܓܘ، ܝܠܗ ܒܚܒܫܐ ܙܘܕܐ ܡܢ 100,000 ܥܬܝܩ̈ܐ. ܟܒܝܪܐ ܡܢ ܕܐܢܐ ܥܬܝܩ̈ܐ ܝܠܗ ܡܢ ܐܬܪܐ ܕܐܒܗ̈ܬܢ ܐܬܝܐ ܘܒܝܠܬܐ ܕܚܕ ܬܘܪܐ ܕܓܘܠܦܢܐ ܕܡܕܝܢܬܐ ܕܚܘܪܣܒܐܕ، ܘܕܝܠܗ ܫܩܝܠܐ ܡܢ ܩܠܥܐ ܕܣܪܓܘܢ. ܐܝܡܢ ܕܚܝܪܢܘܟܘܢ ܕܒܝܬ ܨܘܒܐ ܕܫܝܟܓܘ ܦܝܫܠܗ ܡܫܘܬܐܣܬܐ ܒܫܢܬܐ ܕ1891، ܘܗܪ ܗܕܟ ܕܪܫܐ ܪܫ ܡܕܢܚܐ ܥܬܝܩܐ ܫܩܠ ܠܗ ܚܕ ܫܘܦܐ ܐܢܢܩܝܐ ܡܢ ܡܕܫܢܬܐ ܕܐܕܝ ܒܝܬ ܨܘܒܐ. ܗܪ ܗܕܟ ܡܕܒܪܢܐ ܩܕܡܝܐ ܕܒܝܬ ܨܘܒܐ ܕܫܝܟܓܘ، ܘܝܠܝܡ ܪܢܝ ܗܪܦܪ، ܝܗܘܐ ܡܠܦܢܐ ܕܠܫܢ̈ܐ ܥܬܝܩ̈ܐ، ܘܐܚܘܢܗ ܪܘܒܪܬ ܦܪܢܣܝܣ ܗܪܦܪ ܝܗܘܐ ܚܕ ܡܠܦܢܐ ܟܫܝܪܐ ܕܐܬܘܪ ܥܬܝܩܬܐ. ܒܝܬ ܣܦܪܐ ܡܕܢܚܝܐ ܕܫܝܟܓܘ ܦܝܫܠܗ ܒܢܝܐ ܒܫܢܬܐ ܕ1919 ܒܣܢܕܬܐ ܙܘܙܢܝܬܐ ܕܓܘܢ ܪܘܟܦܠܪ. ܫܢܬܐ ܦܪܕ ܠܗ ܙܒܢܐ ܡܛܐ، ܕܟܪܝ ܣܢܚܝܪܘ ܡܠܟܐ ܡܙܪܒܢܐ. ܕܡܝ ܪܕܚ ܠܗ ܘܝܠܝ ܫܝܕܢܐ، ܘܝܠܝ ܫܝܕܢܐ. ܕܐܟܝ ܐܫܘܪ ܦܢܝ ܠܗ ܣܝܦܐ ܣܡܢܐ، ܕܐܟܝ ܐܫܘܪ ܦܢܝ ܠܗ ܣܝܦܐ ܣܡܢܐ، ܣܝܦܐ ܣܡܢܐ. ܐܬܘܪ ܓܢܒܪܬܐ. ܛܠܡܘܢ ܐܢܐ ܒܪܘܢܐ ܕܓܢܒܪ̈ܐ، ܝܘܠܦܢܝ ܘܚܝܠܝ ܡܢ ܙܒܢܐ ܠܕܪ̈ܐ. ܨܠܡܘܢ ܐܢܐ ܒܪܘܢܐ ܕܓܢܒܪ̈ܐ، ܡܢ ܡܪܙܝ ܢܫܪܐ ܡܢ ܙܒܢܐ ܠܕܪ̈ܐ. ܨܠܡܘܢ ܐܢܐ ܒܪܘܢܐ ܕܓܢܒܪ̈ܐ، ܝܘܠܦܢܝ ܘܚܝܠܝ ܡܢ ܙܒܢܐ ܠܕܪ̈ܐ. ܨܠܡܘܢ ܐܢܐ ܒܪܘܢܐ ܕܓܢܒܪ̈ܐ، ܡܢ ܡܪܙܝ ܢܫܪܐ ܡܢ ܙܒܢܐ ܠܕܪ̈ܐ. ܐܬܘܪ ܓܢܒܪܬܐ، ܐܬܘܪ ܓܢܒܪܬܐ، ܐܬܘܪ. ܒܥܝܕܚ ܫܘܢܫܠܬܐ، ܚܦܝܩܐ ܡܕܪܢܢܝ. ܒܥܝܕܚ ܫܘܢܫܠܬܐ، ܚܦܝܩܐ ܡܕܪܢܢܝ. ܕܡܝ ܒܓܪܝܐ، ܫܒܘܩ ܝܩܕܐ ܓܢܝ. ܡܢܕܪܫ ܒܬ ܕܥܪܢ ܘܐܡܪܢ، ܐܬܘܪ ܓܢܒܪܬܐ. ܫܒܘܩ ܐܬܝܐ ܥܐܕܐ، ܡܚܝܐ ܓܘ ܐܝܕܐ، ܙܡܪܚ ܙܡܪ̈ܝܬܐ ܒܚܠܦܐ ܩܝܕܐ. ܫܒܘܩ ܐܬܝܐ ܥܐܕܐ، ܡܚܝܐ ܓܘ ܐܝܕܐ، ܙܡܪܚ ܙܡܪ̈ܝܬܐ ܒܚܠܦܐ ܩܝܕܐ. ܫܒܘܩ ܐܬܝܐ ܥܐܕܐ، ܡܚܝܐ ܓܘ ܐܝܕܐ، ܙܡܪܚ ܙܡܪ̈ܝܬܐ ܒܚܠܦܐ ܩܝܕܐ. ܫܒܘܩ ܐܬܝܐ ܥܐܕܐ، ܡܚܝܐ ܓܘ ܐܝܕܐ، ܙܡܪܚ ܙܡܪ̈ܝܬܐ ܒܚܠܦܐ ܩܝܕܐ. ܐܬܘܪ ܓܢܒܪܬܐ، ܐܬܘܪ ܓܢܒܪܬܐ، ܐܬܘܪ. ܐܬܘܪ ܓܢܒܪܬܐ. ܨܠܡܘܢ ܐܢܐ ܒܪܘܢܐ ܕܓܢܒܪ̈ܐ، ܡܢ ܡܪܙܝ ܢܫܪܐ ܡܢ ܙܒܢܐ ܠܕܪ̈ܐ. ܨܠܡܘܢ ܐܢܐ ܒܪܘܢܐ ܕܓܢܒܪ̈ܐ، ܝܘܠܦܢܝ ܘܚܝܠܝ ܡܢ ܙܒܢܐ ܠܕܪ̈ܐ. ܨܠܡܘܢ ܐܢܐ ܒܪܘܢܐ ܕܓܢܒܪ̈ܐ، ܡܢ ܡܪܙܝ ܢܫܪܐ ܡܢ ܙܒܢܐ ܠܕܪ̈ܐ. ܡܢ ܒܬܪ ܙܝܪܬܢ ܠܒܝܬ ܥܬܝܩ̈ܐ ܕܒܝܬ ܨܦܪܐ ܡܕܢܚܝܐ ܕܫܝܟܓܘ، ܐܒܥܐ ܠܢ ܕܚܙܚ ܒܝܬܐ ܘܟܘܪܣܝܐ ܕܦܛܪܝܪܟܝܣ ܡܪܝ ܚܢܢܝܐ ܕܢܚܐ ܪܒܝܥܝܐ، ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܕ ܡܫܘܢܐ ܠܗ ܡܢ ܚܝ̈ܐ ܙܒܢܢܝ̈ܐ ܠܚܝ̈ܐ ܐܒܕܝܢܝ̈ܐ، ܒܣܝܩܘܡܐ ܕ26 ܒܐܕܪ 2015، ܒܙܒܢܐ ܕܐܝܬ ܗܘܐ ܠܗ 79 ܫܢ̈ܐ. ܒܝܬܐ ܕܡܪܝ ܚܢܢܝܐ ܕܢܚܐ ܪܒܝܥܝܐ ܝܠܗ ܓܘ ܩܪܝܬܐ ܕMorton Grove ܩܪܒܐ ܕܫܝܟܓܘ. ܦܛܪܝܪܟܐ ܕ111 ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܡܪܝ ܕܢܚܐ ܦܝܫ ܠܗ ܡܓܘܒܝܐ ܠܟܘܪܣܝܐ ܕܐܕܝ ܥܕܬܐ ܒܣܝܩܘܡܐ ܕ17 ܒܬܫܪܝܢ ܐܚܪܝܐ 1976 ܒܡܕܝܢܬܐ ܕܠܢܕܢ. ܗܪ ܗܕܟ ܦܛܪܝܪܟܘܬܗ ܕܡܠܗ 39 ܫܢ̈ܐ. ܡܪܝ ܚܢܢܝܐ ܕܢܚܐ ܝܗܘܐ ܒܪܘܢܐ ܕܐܢܕܪܐܘܣ ܘܦܢܐ، ܘܗܘܐ ܠܗ ܒܣܝܩܘܡܐ ܕ15 ܒܐܝܠܘܠ 1935 ܓܘ ܩܪܝܬܐ ܕܕܪܒܢܕܘܟܐ ܒܝܕ ܥܝܪܩ، ܘܦܝܫ ܠܗ ܡܘܥܡܕܐ ܓܘ ܥܕܬܐ ܕܡܪܝ ܩܘܪܝܩܘܣ. ܦܝܫ ܠܗ ܫܡܫܐ ܒܫܢܬܐ ܕ1949 ܘܩܫܐ ܒܫܢܬܐ ܕ1957. ܐܢ ܫܢ̈ܐ ܩܕܡܝ̈ܐ ܕܩܫܘܬܐ ܕܝܗ ܥܒܝܕܝ ܠܗ ܓܘ ܡܕܝܢܬܐ ܕܐܘܪܡܝܐ ܒܝܕ ܐܝܪܢ، ܘܦܝܫ ܠܗ ܡܛܪܢ ܒܫܢܬܐ ܕ1962. ܩܒܪܐ ܕܡܚܣܝܐ ܦܛܪܝܪܟܐ ܡܪܝ ܚܢܢܝܐ ܕܢܚܐ ܪܒܝܥܝܐ ܝܠܗ ܓܘ ܒܝܬ ܩܒܘܪܐ ܕRosemont Cemetery. ܗܝܡܢܘܬܢ ܒܐܠܗܐ، ܗܝܡܢܘܬܢ ܒܡܘܡܬܢܝܘܬܢ ܐܝܟ ܐܬܘܪ̈ܝܐ. ܐܢܝ ܬܪܝ ܓܗ̈ܐ ܚܡܚ ܠܗܘܢ. ܐܚܢܢ ܝܘܚ ܚܕܐ ܐܘܡܬܐ، ܗܝܟ ܠܐ ܢܟܦܚ ܒܐܘܡܬܢܝܘܬܢ ܐܝܟ ܐܫܘܪ̈ܝܐ، ܐܝܟ ܐܬܘܪ̈ܝܐ. ܐܗܐ ܠܫܢܢ ܕܗܡܙܘܡܐ ܝܘܚ ܝܠܗ ܠܫܢܐ ܕܐܒܗ̈ܬܢ ܐܬܘܪ̈ܝܐ. ܝܥܢܝ ܠܫܢܐ ܚܡܚ ܠܗ. ܐܢܝ 2000 ܫܢ̈ܐ ܐܒܗ̈ܬܢ ܩܘܒܠܝ ܠܡܫܝܚܝܘܬܐ. ܐܚܢܢ ܠܐ ܝܢܐ ܡܫܢܝܪ̈ܐ ܐܬܝܐ ܩܬܢ ܡܘܟܪܙܐ. ܫܠܝܚ̈ܐ ܕܡܪܢ ܒܓܢܝܗܝ ܫܘܕܪܐ ܠܗ ܓܘ ܡܕܢܚܐ ܐܬܝܐ ܝܢܐ ܡܘܟܪܙܐ. ܗܪ ܕܪܐ ܩܕܡܝܐ ܐܚܢܢ ܐܝܬܠܢ ܗܘܝܬܐ ܥܕܬܐ ܓܘ ܐܪܒܝܠ. ܡܢ ܬܡܐ ܐܚܪܢܐ ܫܘܪܐ ܠܗ، ܫܠܝܚ̈ܐ ܫܘܪܐ ܠܗܘܢ ܡܟܪܘܙܐ، ܨܠܐ ܠܗܘܢ ܠܒܪܕܪ، ܨܠܐ ܠܗܘܢ ܣܪܚ ܕܣܦܘܪ. ܡܪܝ ܡܪܝ ܫܘܬܐܣ ܠܗ ܟܘܪܣܝܐ ܕܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܓܘ ܣܪܚ ܕܣܦܘܪ ܕܝܠܗ ܩܘܪܒܐ ܠܒܓܕܕ. ܘܒܚܝܢܐ ܦܪܝܣ ܠܗ ܟܪܣܛܝܢܘܬܐ ܓܘ ܟܠܗ ܡܕܢܚܐ ܡܨܥܝܬܐ ܘܡܕܢܚܐ ܪܚܩܐ ܒܝܕ ܫܠܝܚ̈ܐ ܐܒܗ̈ܬܐ ܕܝܢ. ܒܣ ܐܢܝ ܬܪܝ ܡܘܗܒ̈ܬܐ، ܚܠܥܬ̈ܐ ܠܙܡ ܢܛܪܚ ܠܗܘܢ ܐܝܟܐ ܕܝܗܘܐ، ܓܘ ܟܠ ܐܚܘܠ ܕܝܗܘܐ. ܗܝܡܢܘܬܢ ܡܫܝܚܝܬܐ ܐܝܟ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܘܡܬܢܝܘܬܢ ܐܝܟ ܐܬܘܪ̈ܝܐ ܡܗܘܡܢ̈ܐ. ܐܗܐ ܥܕܬܐ ܕܡܕܢܚܐ ܦܝܫܬܐ ܝܠܗ ܫܘܬܐܣܬܐ ܒܝܕ ܫܠܝܚ̈ܐ ܕܡܪܢ ܓܘ ܕܪܐ ܩܕܡܝܐ. ܐܝܬܠܢ ܗܘܝܬܐ ܪܫܢܘܬܐ ܕܓܢܢ، ܫܘܠܛܢܐ ܕܓܢܢ، ܗܝܡܢܘܬܐ ܕܓܢܢ، ܛܟܣܐ ܕܓܢܢ، ܠܫܢܐ ܕܓܢܢ. ܐܢܐ 2000 ܫܢ̈ܐ ܚܘܡܝܐ ܝܘܚ، ܚܝܠܐ ܕܐܠܗܐ ܒܬ ܚܡܚ ܠܗ. ܗܝܟ ܫܘܚܠܦܐ ܥܠ ܡܕܒܪܢܘܬܐ ܕܥܕܬܐ ܠܐ ܗܘܐ، ܥܠ ܛܟܣܐ ܕܥܕܬܐ ܠܐ ܗܘܐ، ܥܠ ܗܝܡܢܘܬܐ ܕܥܕܬܐ ܠܐ ܗܘܐ، ܥܠ ܠܫܢܐ ܕܥܕܬܐ ܠܐ ܗܘܐ. ܚܙܝܢ̈ܐ ܡܘܚܒ̈ܐ ܕܢܝܢܘܐ TV، ܒܬܪ ܚܕ ܝܘܡܐ ܡܓܗܝܢܐ ܘܡܦܨܝܚܢܐ ܓܘ ܐܠܘܠܐ ܕܫܝܟܓܘ ܘܚܕܪ̈ܘܢܗ، ܡܘܥܫܐ ܠܢ ܥܨܪܬܐ ܓܘ ܟܠܘܒ ܠܝܠܝܢܐ ܡܝܪܐܙ، ܕܝܠܗ ܡܪܗ ܙܡܪܐ ܡܫܡܗܐ ܕܝܕܘܥܬܢ ܚܒܪܐ ܡܢܘܟܘܢ ܫܒܐ ܠܘܢܕܘ. ܬܦܩܬܐ ܕܢܝܢܘܐ TV ܥܡ ܕܙܡܪܐ ܡܫܡܗܐ ܫܒܐ ܠܘܢܕܘ. ܡܝܘܩܪܐ ܫܒܐ، ܗܘܝܬ ܪܒܐ ܒܣܝܡܐ ܕܩܒܠ ܠܘܟ ܒܝܢ ܒܥܨܪܬܐ ܐܟܐ ܓܘ ܟܠܘܒ ܡܝܪܐܙ، ܚܝܚ ܠܗ ܪܒܐ ܒܣܝܡܐ ܕܡܚܕܪܘܟ ܗܡ ܒܓܢܘܟ. ܗܘܝܬ ܪܒܐ ܒܣܝܡܐ ܕܝܘܬ ܒܩܒܠܐ ܒܝܢ ܐܟܐ ܓܘ ܫܝܟܓܘ، ܓܘ ܡܕܝܢܬܐ ܕܝܘܬ ܒܚܝܐ ܓܘܗ. ܥܙܝܙܐ ܐܢܛܘܢܝܘ، ܗܠܒܬ ܐܝܬ ܠܝ ܐܝܩܪܐ ܓܘܪܐ ܒܝܘܟ ܕܝܬܘܢ ܦܝܩܐ ܓܘ ܐܬܪܐ ܕܐܡܪܝܟܐ، ܓܘ ܡܕܝܢܬܐ ܕܫܝܟܓܘ. ܗܠ ܗܕܟ ܪܒܐ ܚܕܐ ܠܝ ܩܕ ܦܝܩ ܠܝ ܒܝܘܟ ܡܢܕܪܫ ܠܐܟܐ ܓܘ ܠܝܠܝܢܐ ܡܝܪܐܙ ܟܠܘܒ. ܘܐܝܬ ܠܝ ܗܝܒܝ ܩܕ ܝܬܘܢ ܒܚܡܢܐ ܓܘ ܫܝܟܓܘ، ܒܚܕܪܐ ܓܘ ܫܝܟܓܘ، ܒܚܙܝܐ downtown، ܟܠ ܚܕ ܡܢܕܝ ܨܦܝܝ ܝܠܗ ܡܐܟ ܕܝܘܢ ܒܚܫܒܐ. ܐܚܢܢ ܟܐ ܡܬܐ ܠܢ ܐܝ ܕܒܝܬ ܦܪܣ ܝܘܬ ܗܘܐ ܠܚܕ ܚܠܘܠܐ. Convention، ܗܐ. ܓܘ ܦܪܣ ܝܢܐ، yes, yeah. ܡܝܘܩܪܐ ܫܒܐ، ܐܢ ܒܣܡܐ ܠܘܟ ܩܕܡܝܘܬܐ، ܡܫܪܘܟ ܡܚܟܘܝܐ ܪܫ ܚܝܘܬܐ ܕܝܘܟ ܐܟܐ ܓܘ ܐܡܪܝܟܐ، ܐܝܒܘܟ ܩܕܡܝܘܬܐ ܐܡܪܬ ܠܢ ܐܝܡܢ ܡܫܘܪܐ ܠܗ ܚܝܘܟ ܓܘ ܐܡܪܝܟܐ، ܡܢ ܐܝܟܐ ܝܘܬ ܐܬܝܐ ܠܐܡܪܝܟܐ ܘܐܢܐ ܟܡܐ ܫܢ̈ܐ ܝܘܬ ܒܚܝܐ ܐܟܐ؟ ܐܢܐ ܝܠܝ ܒܪܝܐ ܕܣܘܪܝܐ، ܡܢ ܟܡܦ ܬܠ ܬܡܪ، ܡܬܘܬܐ ܕܣܘܪܝܐ ܠܚܒܘܪ. ܘܐܬܝܢ ܠܐܬܪܐ ܕܐܡܪܝܟܐ 85، ܐܬܝܢ ܠܐܬܪܐ ܕܐܡܪܝܟܐ. ܘܗܠ ܗܕܝܐ ܡܐܟ ܕܐܡܪܬ ܐܢܐ تقريبا ܚܕ 38 ܫܢ̈ܐ ܠܐܟܐ ܓܘ ܐܡܪܝܟܐ. ܘܕܪܝܢ ܡܐܟ ܕܐܡܪܬ ܐܝܕܐ ܠmusic، ܡܢ ܬܡܐ ܐܢܐ ܓܘ ܐܬܪܐ ܡܚܝܢ music، ܡܚܝܢ عود، ܘܝܕܥܝ ܡܚܝܢ ܐܢܐ ܡܢܕܝܢ̈ܐ. ܟܡܐ ܫܢ̈ܐ ܐܝܬ ܗܘܐ ܠܘܟ ܫܒܐ ܟܐ ܡܫܘܪܐ ܠܘܟ ܠܡܘܣܝܩܐ؟ ܐܢܐ ܡܫܘܪܐ ܡܘܣܝܩܐ ܡܢ ܚܕ ܙܥܘܪܐ، ܝܥܢܝ عمري ܝܗܘܐ 7 ܫܢ̈ܐ، 8 ܫܢ̈ܐ ܡܫܘܪܐ ܡܚܝܢ music، ܡܚܝܢ عود. ܐܬܐ ܠܘܟ ܠܐܡܪܝܟܐ، ܡܫܝܕܐ ܝܘܬ ܒܠܝܓܐ ܝܢܐ ܒܡܘܣܝܩܐ، ܘكاسيت ܩܕܡܝܐ ܕܝܢ ܡܘܨܠܐ ܝܗܘܐ 86. ܐܢܐ ܘܣܘܡܪ ܚܬܝ، ܣܘܡܪ ܠܘܢܕܘ. ܥܒܝܕܘܚ ܗܘ كاسيت ܩܕܡܝܐ 86. ܗܡ ܚܬܘ̈ܬܘܟ ܟܐ ܙܡܪܝ ܝܢܐ؟ ܐܝܬ ܠܝ ܬܪܝ ܚܬܘ̈ܬܐ، ܠܝܕܐ ܠܘܢܕܘ ܘܗܡ ܣܘܡܪ ܠܘܢܕܘ، ܐܢܐ ܝܠܗ ܚܬܘ̈ܬܝ. ܐܝܒܘܟ ܐܡܪܬ ܠܢ ܫܒܐ، ܡܢ 1985 ܘܗܠ ܗܕܐ، ܡܐ ܬܘܚܡܐ ܕܫܘܠܢ̈ܐ ܝܘܬ ܥܒܝܕܐ، ܒܣ ܙܡܪܐ ܒܠܚܘܕܐ، ܐܢ ܡܢܕܝܢ̈ܐ ܐܚܪ̈ܢܐ ܥܒܝܕܐ ܝܘܬ ܐܝܟ ܫܘܠܐ؟ ܝܥܢܝ ܐܢܐ ܗܘܝܢ ܓܘ ܙܡܪܐ ܘܗܠܒܬ ܗܘܝܢ ܓܘ business، businessman، as a club ܡܐܟ ܕܐܡܪܬ، ܐܝܬ ܠܝ club ܓܢܝ، ܘܐܝܐ club ܝܥܢܝ ܫܩܝܠܬܐ ܝܠܗ ܫܡܐ ܓܘ ܐܡܪܝܟܐ ܘܓܘ ܟܠܗ ܡܐܟ ܕܐܡܪܬ ܐܢܐ دولات عربية. ܣܒܒ ܐܟܐ، ܡܐܟ ܕܐܡܪܬ، ܡܘܝܢ the top ܙܡܪ̈ܐ ܥܪ̈ܒܝܐ ܠܐܟܐ ܟܣ ܙܡܝܪܐ ܓܘ ܠܝܠܝܢܐ. ܝܥܢܝ ܐܝܬ ܠܗ ܫܡܐ ܪܒܐ ܓܘ ܥܪ̈ܒܝܐ ܘܐܟܐ. ܐܝܒܘܟ ܐܡܪܬ ܠܢ ܫܒܐ، ܐܟܐ ܓܘ ܫܝܟܓܘ ܐܝܬܠܘܟ ܗܡ ܐܕܝ ܕܘܟܬܐ ܟܠܘܒ ܘܐܝܬܠܘܟ ܦܘܠܚܢܐ ܙܡܪܐ، ܠܐ ܡܢ ܦܘܠܚܢܐ ܡܢ ܣܒܒ ܝܠܗ ܚܕ ܫܘܠܐ ܕܐܡܢܘܬܐ. ܐܝܡܢ ܡܫܘܪܐ ܠܘܟ ܠܐܬܝܐ ܠܦܪܢܣܐ، ܕܐܟܝ ܐܝܕܐ ܠܗ ܐܢܫ̈ܐ ܕܝܢ ܒܝܕ ܦܪܢܣܐ ܒܝܘܟ؟ ܦܪܢܣܐ، ܐܢܐ ܐܬܝܢ ܙܡܝܪ ܓܘ ܦܪܢܣܐ ܫܢܬܐ ܕ، ܐܝܟ ܕܐܡܪܬ 92. 92 ܙܡܝܪܢ ܡܫܬܘܬܐ ܩܕܡܝܬܐ ܬܡܐ ܒܪܓܐ ܐܢܫ̈ܐ ܐܝܬ ܠܝ ܗܠܒܬ ܐܝܬ ܠܝ ܐܝܩܪܐ ܓܘܪܐ ܒܟܠܕܝ̈ܐ ܐܬܘܪ̈ܝܐ ܕܚܝܐ ܒܦܪܢܣܐ. ܗܠܒܬ ܘܗܠ ܗܕܝܐ ܐܢܐ ܒܚܫܢ ܦܪܢܣܐ ܒܙܡܪܐ. ܚܠܘܠܢ̈ܐ، ܝܥܢܝ. ܡܐ ܦܪܩܘܬܐ ܚܙܬ، ܡܝܘܩܪܐ ܫܒܐ، ܐܢ ܡܢ 92 ܘܗܠ ܗܕܝܐ ܝܘܬ ܒܐܙܠܐ ܘܒܐܬܝܐ، ܡܐ ܦܪܩܘܬܐ ܚܙܬ ܒܝܠ ܐܬܘܪ̈ܝܐ ܕܝܠܗ ܒܚܝܐ ܐܟܐ ܓܘ ܐܡܪܝܟܐ ܘܐܬܘܪ̈ܝܐ ܕܝܠܗ ܒܚܝܐ ܓܘ ܦܪܢܣܐ؟ Okay، ܡܕܝ ܓܒܐ، music ܓܒܐ، ܪܩܕܐ ܓܒܐ، ܡܕܝ ܓܒܐ ܒܥܝܬ؟ ܡܢ music، ܒܠ ܕܚܝ̈ܐ ܕܝܗ، ܪܩܕܐ ܓܒܐ ܐܢܐ ܡܚܒܢ ܓܘ ܦܪܢܣܐ، because ܪܒܐ ܪܩܕܝ ܦܨܠܐ ܦܨܠܐ ܕܪܩܕܐ. ܝܥܢܝ ܟܠܗ ܙܡܝܪ̈ܬܐ ܪܩܕܝ ܠܗ ܐܝܬ ܠܗ ܪܒܐ ܪܩܕܐ ܦܪܝܫܐ ܦܪܝܫܐ ܒܘܫ ܡܢ ܕܐܡܪܝܟܐ. ܐܟܐ ܚܕ ܡܢܕܝ ܒܣ problem ܐܟܐ ܓܘ ܕܐܙܠ ܓܘ ܕܐܢܐ ܡܫܬܘܝܬ̈ܐ، ܓܘ convention ܘܚܠܘܠܢ̈ܐ، ܠܐ ܡܚܝ غير ܚܕ ܚܓܐ، ܬܪܝ ܚܓܐ، ܫܝܚܢܝܐ ܚܓܐ ܩܘܪܐ ܘܦܝܕܐ ܐܢܐ ܒܣ ܡܚܝ. ܦܪܢܣܐ ܪܒܐ ܐܝܬ ܠܗ ܝܥܢܝ ܦܨܠܐ ܙܡܝܪ̈ܬܐ ܘܪܩܕܐ ܪܒܐ ܘܪܒܐ ܣܩܝܠܐ ܪܩܕܝ. ܙܘܕܐ، ܪܒܐ ܡܚܒܢ ܠܗ. ܝܥܢܝ ܐܚܢܢ ܒܕܘܙܘܬܐ ܡܓܒ ܠܢ ܒܝܕ ܩܕܪ ܡܢ ܣܒܒ ܒܝܕ ܦܪܢܣܐ ܓܘ ܚܠܘܠܝܐ ܘܚܒܪܐ ܬܘܚܡܐ ܕܪܩܕܐ ܓܘ ܟܢܘܫܝܐ، ܓܘ ܟܢܘܫܝܐ، ܚܕ ܐܢ ܬܪܝ ܪܩܕܐ، ܪܘܚ ܒܠܓܢ، ܡܢ ܠܐ ܕܝܠܗ ܐܢܫ̈ܐ ܐܢ ܐܢܐ ܬܪܝ ܬܘܚܡܐ ܕܪܩܕܐ ܒܘܫ ܡܚܒܝ. ܝܥܢܝ ܕܝܠܗ ܐܢܫ̈ܐ ܒܣ ܐܝܢܐ ܡܐܟ ܕܝܢ ܒܚܫܒܐ، ܝܥܢܝ system ܟܠ ܚܕ ܙܡܪܐ ܡܠܐ ܐܡܪܐ ܒܥܝ ܙܡܝܢ، ܠܐ ܐܢܐ ܡܚܒܢ ܓܘ ܚܓܝܐ ܩܘܪܐ، ܡܚܒܢ ܓܘ ܪܩܕܐ ܕܫܝܚܢ̈ܐ ܝܩܘܪܐ، ܡܚܒܢ ܫܝܚܢ̈ܐ عادي، ܐܢ بلدي. ܗܕܟܐ ܝܠܗ ܦܝܫܐ ܙܡܪܐ. ܠܐ ܒܙܡܪܐ ܡܐܟ ܕܐܡܪܬ، ܦܨܠܐ ܦܨܠܐ ܕܪܩܕܐ. ܒܙܕܥܐ ܝܠܗ، ܡܐ ܕܒܝ ܒܙܕܥܐ ܝܠܗ ܣܒܒ because ܚܕܟܡܐ ܐܢܫ̈ܐ ܒܟܝ ܠܐ ܝܕܥܝ ܠܗ ܐܢܐ ܪܩܕܐ. ܓܗ ܡܐ ܕܒܝ that's why ܡܐܟ ܕܐܡܪܬ، ܒܙܡܪܐ ܫܝܚܢ̈ܐ، ܒܘܫ ܝܠܗ ܐܠܗ easy ܩܐ ܙܡܪܐ ܝܐ ܚܓܝܐ ܝܩܘܪܐ. ܡܝܩܪܐ ܫܒܝ، ܐܟܐ ܚܙܐ ܠܢ ܓܘ ܐܡܪܝܟܐ ܕܝܠܗ ܡܫܪܘܝܐ ܠܙܡܪܐ ܓܘܢܩ̈ܐ ܚܕܬ̈ܐ، ܙܡܪ̈ܐ ܚܕܬ̈ܐ، ܐܢܐ ܓܘܢܩ̈ܐ ܐܝܬ ܡܢ ܬܚܡܝܢܐ ܕبعض ܡܘܣܝܩܐ ܕܝܗ ܫܩܠܝ ܕܘܡܝܐ ܡܢܘܟ مثلا، ܒܩܪܝ ܡܢܘܟ ܕܐܟܝ ܝܒܗ ܙܠܐ ܠܩܕܡܐ ܓܘ ܡܘܣܝܩܐ؟ ܝܥܢܝ ܐܢܐ ܒܚܝܠܝ ܘܡܢܕܝ ܕܘܙ، ܗܘ ܕܒܥܐ ܒܣ، ܝܥܢܝ ܩܡ ܓܘ ܕܝܗ ܚܠܩܬ ܐܘܡܢܘܬܐ، sorry، ܫܪܐ ܒܙܡܪܐ، ܒܥܐ ܙܡܪ، ܘܡܢܕܝ ܩܕܡܝܐ ܓܪܓ ܠܐ music، ܠܐ music، ܡܘܕܝ music، ܘܕܐܙܠ ܠܐ ܒܣܘܠܦܝܫ ܕܩܠܐ. ܩܕ ܝܒܗ ܙܡܪ، ܐܢ ܠܐ ܡܚܐ music، ܐܢ ܠܐ ܡܚܐ music، ܠܐ ܦܪܡܐ، ܣܒܒ ܪܒܐ ܐܝܬ ܠܗ ܓܘ ܙܡܪܐ، ܪܒܐ ܐܝܬ ܠܗ مقامات، ܣܘܪܝ، ܐܝܬ ܠܗ مقامات، ܪܒܐ ܐܝܬ مقامات بيات، عجمي ܝܠܗ، نهاوند، كرد، ܐܝܬ ܦܪܝܐ ܙܡܪܐ ܠܐ ܝܕܥܝ ܠܗ ܐܢܐ ܡܘܕܝ ܝܠܗ. ܐܢܐ ܓܪܓ ܙܡܪܐ ܗܘܐ ܠܗ خبرة، ܩܕ ܝܕܥ ܡܘܕܝ ܝܠܗ ܥܒܕܐ ܓܘ ܙܡܪܐ. ܝܥܢܝ ܡܢܕܝ ܩܕܡܝܐ ܓܪܓ ܐܙܠ مدرسة، ܠܐ music، ܒܣ ܦܝܠܐ ܝܠܗ ܕܩܐ ܦܝܫ ܙܡܪܐ. ܘܐܢ ܒܥܝܬ ܦܝܫ ܙܡܪܐ، ܠܐ ܩܠܕܝܬ ܚܕ ܙܡܪܐ ܐܚܪܢܐ، ܗܪ ܩܠܕ ܠܘܟ ܗܘ ܙܡܪܐ، ܗܝܟ ܕܘܟܬܐ ܠܐ ܡܛܐ ܠܘܟ، ܠܐ ܗܘܐ ܠܘܟ، ܠܐ ܐܡܪܝ wow، ܘܕܐܡܪܝ ܗܘ ܙܡܪܐ، ܐܦܢ ܙܡܪܐ ܒܣܝܡܐ، ܕܐܡܪܝ ܗܘ ܙܡܪܐ ܗܘܠܗ ܩܠܘܕܐ ܩܐ ܦܠܢ ܙܡܪܐ. ܠܐ ܗܘܐ ܠܘܟ ܫܡܐ ܩܐ ܓܢܘܟ ܓܘ ܡܠܬ. ܐܝܬ ܪܒܐ، ܐܚܢܝ ܕܝܐ ܐܝܬܠܢ ܩܐ ܛܘܦܣܐ، ܐܚܢܝ ܐܝܬܠܢ ܣܪܓܘܢ ܓܒܪܝܠ. ܙܡܪܐ ܝܠܗ، ܩܠܐ ܒܣܝܡܐ ܝܠܗ. ܐܝܬ ܦܪܝܐ ܩܠܕܝ ܩܐ ܣܪܓܘܢ ܓܒܪܝܠ. ܟܠܗ، ܟܠ ܩܠܬ، ܗܝܟ ܕܘܟܬܐ ܠܐ ܡܛܐ. ܓܪܓ ܙܡܪܐ ܗܘܐ ܠܗ style ܓܢܗ ܕܝܗ، ܩܕ ܗܘܐ ܦܪܝܫܐ. ܐܝܐ ܝܠܗ. ܡܝܩܪܐ ܫܒܝ، ܒܥܒܕܚ ܒܣ ܚܫܟܐ clip، ܡܝܪܓܢܐ ܝܠܝܢܐ، ܐܝܒܘܟ ܐܡܪܬ ܠܢ ܡܢ ܐܝܡܢ ܝܘܬ ܫܩܝܠܐ ܠܐܕܝ clip ܘܡܗܝ ܝܠܗ ܬܘܚܡܐ ܕܦܘܠܚܢܐ ܕܝܘܬ ܕܐܟܐ، ܒܣ ܡܘܣܝܩܐ، ܐܝܟܠܐ ܘܡܗܝ ܝܬ ܠܥܒܕܐ ܐܟܐ، ܒܣ ܐܝܟܠܐ ܐܢ ܝܗܘܐ ܡܫܬܘܝܬ̈ܐ ܡܢܕܝܢ̈ܐ ܐܚܪ̈ܢܐ؟ ܐܚܪܢܐ ܝܠܗ club، ܝܠܗ restaurant، ܝܠܗ night club، ܡܐܟ ܕܐܡܪܝ ܕܥܪܘܒܬܐ ܘܫܒܬܐ ܚܕܒܫܒܐ ܗܘܐ ܠܝ ܚܘܪܙܐ، ܐܟܐ، ܚܘܪܙܐ ܕܥܪܒܝ ܕܝܠܗ ܥܪܘܒܬܐ ܘܫܒܬܐ ܡܝܢ ܙܡܪ̈ܐ. ܐܝܢܐ ܚܕܒܫܒܢ̈ܐ ܝܠܗ ܒܣ ܝܠܗ ܩܐ ܣܘܪ̈ܝܐ ܕܝܢ. ܝܠܗ Assyrian night، ܡܘܬܒܐ ܫܡܐ Assyrian night. ܘܫܟܝܪܐ ܠܗ ܟܠ ܚܕܒܫܒܐ ܠܐܟܐ ܝܠܗ ܡܐܟ ܕܐܡܪܝ pack. ܡܝܢ ܙܡܪ̈ܐ، ܟܠ ܚܕܒܫܒܐ ܡܝܢ ܠܐܟܐ ܙܡܪ̈ܐ، ܟܣ ܙܡܪܝ ܡܢ ܟܠܝܦܘܪܢܝܐ، ܡܢ ܐܘܣܬܪܠܝܐ، ܡܢ whatever. ܐܢܐ ܟܡܐ ܫܢ̈ܐ ܝܘܬܘܢ ܐܟܐ؟ ܐܢܐ 13 ܫܢ̈ܐ. ܦܪܝܫܐ ܡܢܘܟ، ܟܠ ܫܒܬܐ ܡܝܬܬ ܙܡܪ̈ܐ ܚܕܬ̈ܐ؟ ܟܠ ܚܕܒܫܒܐ ܘܫܒܬܐ ܡܝܢ ܙܡܪ̈ܐ، yes. ܫܒܝ، ܡܢ ܒܠܐ ܕܡܘܣܝܩܐ، ܐܝܒܘܟ ܐܡܪܬ ܠܢ، ܡܗܝ ܝܠܗ project ܕܝܘܟ ܐܝܬܠܘܟ، ܝܘܬ ܡܚܕܘܪܐ CD ܚܕܬܐ، ܝܕܥܢ ܕܗܘܠܬ ܠܘܟ ܚܕ ܕܙܡܪܬܐ، ܪܫ ܡܬܘܬܢ ܕܗܟܪܝ، ܐܝܒܘܟ ܡܚܟܝܬ ܠܢ ܒܣ ܦܘܠܚܢܐ ܕܝܘܟ ܡܢ ܒܠܐ ܕܡܘܣܝܩܐ. ܐܚܪܢܐ ܐܘܐ CD ܕܩܡ ܡܨܝܢܐ ܠܗ ܓܘ ܡܠܬ، ܝܗܘܐ ܩܕܡ ܚܕܐ ܫܢܬܐ. ܨܠܐ ܠܗ ܓܘ ܡܠܬ. ܘܡܛܐ ܠܗ ܦܪܢܣܐ ܡܟܬܝ ܡܚܫܐ، ܬܡܐ ܦܪܝܣܐ ܝܠܗ ܓܘ ܦܪܢܣܐ. ܐܝܬ ܚܕܐ ܙܡܪܬܐ ܙܡܝܪܢ ܒܘܬ ܡܬܘܬܐ ܕܡܪ̈ܥܝܐ، ܐܫܝܐ، ܓܙܢܚ، ܗܪܒܠܢܝܐ، ܙܡܝܪܢ ܒܝܗ ܚܕܐ ܙܡܪܬܐ. ܡܫܡܥܝܢ ܒܬܪ ܕܓܠܐ ܐܚܘܝ ܙܡܪܬܐ. Okay. ܪܒܐ ܒܣܝܡܐ ܡܝܩܪܐ ܫܒܝ ܕܘܠܘܟ ܓܘܘܒܐ ܠܒܘܩܪܐ ܕܝܢ، ܒܣܡܐ ܠܘܟ ܐܝܕܐ ܡܨܝܬܘܢ ܚܘܠ ܙܡܪܬܐ ܕܝܘܟ. Okay. ܟܠ ܐܝܩܪܐ ܥܙܝܙ. ܐܝܐ ܙܡܪܬܐ ܡܩܪܘܢܐ ܩܐ ܟܠܘܟܘܢ، ܩܐ ܟܠ ܐܪܚܐ ܕܝܠܗ ܐܟܐ ܥܡܢ ܓܘ ܫܝܟܓܘ، ܩܐ ܡܝܩܪܐ ܐܢܛܘܢܝܘ، ܡܝܩܪܐ ܪܕܝܠ، ܡܝܩܪܐ ܫܡܘܐܝܠ، ܡܝܩܪܐ ܙܝܥܐ، ܡܝܩܪܐ ܕܢܝ. ܫܠܡܐ ܥܠܘܟܘܢ ܣܘܪ̈ܝܐ، ܒܢܘܢ̈ܐ ܕܕܫܬܐ ܛܘܪܐ ܘܩܝܐ، ܫܠܡܐ ܠܙܪܥܐ ܕܐܫܝ ܡܬܐ، ܒܢܝ̈ ܐܘܡܬܐ. ܒܢܘܢ̈ܐ ܕܕܫܬܐ ܛܘܪܐ ܘܩܝܐ، ܫܡܠ ܙܪܥܐ ܕܐܫܝܡܬܐ، ܒܢܝ̈ ܐܘܡܬܝ ܡܗܘܡܢ̈ܐ ܡܪ̈ܥܝܐ. ܕܦܪܘܓ ܪܘܚܝ ܠܡܬܐ ܠܡܬܐ، ܡܝܠܝ ܡܬܡܐ ܒܘܪܟܬܐ. ܦܪܕ ܓܙܢܚ ܠܒܝ ܫܝܩܐ، ܗܣܪ ܕܗܪܒܘܠ ܓܢܝ ܡܝܬܐ. ܕܦܪܘܓ ܪܘܚܝ ܠܡܬܐ ܠܡܬܐ، ܡܝܠܝ ܡܬܡܐ ܒܘܪܟܬܐ. ܦܪܕ ܓܙܢܚ ܠܒܝ ܫܝܩܐ، ܗܣܪ ܕܗܪܒܘܠ ܓܢܝ ܡܝܬܐ. ܚܝܝ ܘܪܐ ܒܓܪܝܒܘܬܐ، ܫܝܩܐ ܠܚܘܒܐ ܪܚܩܐ ܡܢ ܒܝܬܐ. ܚܝܝ ܘܪܐ ܒܓܪܝܒܘܬܐ، ܣܢܝܩܐ ܠܚܘܒܐ ܪܚܩܐ ܡܢ ܒܝܬܐ. ܐܝܟ ܡܝܬܐ ܐܠܦܐ ܓܗ̈ܐ، ܬܡܐ ܒܩܛܠܝ ܡܚܢܝܬܐ. ܐܝܟ ܡܝܬܐ ܐܠܦܐ ܓܗ̈ܐ، ܬܡܐ ܒܩܛܠܝ ܡܚܢܝܬܐ. ܗܘܝܬܘܢ ܒܣܝܡ̈ܐ ܪܒܐ ܟܠܘܟܘܢ. Thank you. ܦܨܝܚܘܬܢ ܘܫܘܒܗܪܢ ܪܒܐ ܝܠܗ ܕܡܘܩܪܒ ܠܢ ܐܕܝ ܚܘܪܙܐ ܩܕܡܝܐ ܛܠܘܟܘܢ، ܘܐܝܬܠܢ ܩܘܒܠܛܝܒܘܬܐ ܡܢܘܟܘܢ، ܘܐܝܬܠܢ ܗܒܝ ܕܚܙܚ ܠܘܟܘܢ ܓܘ ܚܘܪܙܐ ܚܕܬܐ ܕNineveh TV. ܦܘܫܘܢ ܡܢܢ ܘܦܘܫܘܢ ܒܫܠܡܐ.